ହ୍ୟାଲୋ ଗାଇସ୍, ଆମର୍ ଗାଁ ଥି ଯେନ୍ ଦିନେ ଦିୱାଲୀ ଅଛେ, ହେ ଦିନେ ପୂଜା ଆଦିବାସୀ ହେ, ତ ହେ ଦିନେ ଘୁମରା ବଜା ବି ଆସବା, ଆଉ ଆମେ ଡଙ୍ଗର ଯାତ୍ରା କରି ଯାଏସୁଁ। ତ ଡଙ୍ଗର ଯାତ୍ରା ନେ ଘୁମରା ବଜା, ବାଡ଼ି ଖେଲ୍ ଆଉ କୀର୍ତ୍ତନ ପାର୍ଟି ଆସବେ। ତ ତମେ ମାନେ ଆସବ ସାଙ୍ଗ ମାନେ, ବହୁତ ଏନ୍ଜୟ କରମୁ। 1 ତାରିଖ ବି ନାଟ ହେବା, ଟୁକେଲ ଦୁଇଟା ହେବେ ହିରୋଇନ ମାନେ। ଦେଖିଆବ ନାଟ, ପୁରା ବହୁତ ମଜା ଲାଗବା, ଏନ୍ଜୟ ଲାଗବା। ଆମେ ମାନେ ସବୁବେଲେ ତମ ସାଙ୍ଗେ ଥିମୁ ନା, ଆଶେ ପାଶେ ଥିମୁ ହେଲା। ପୁରା ଟେନସନ ନେବାର ନାଇଁ, ନାଟ ଦେଖବ, ପୁରା ଫୁଲ ଏନ୍ଜୟ କରବ, ଫଟୋ ଫୁଟା ସବୁ କାଢି ହେବ। ଆସନ୍ତା 23 ତାରିଖ ଆମର୍ ଗାଁରେ ଦଣ୍ଡ ନୃତ୍ୟ ହେବା, ଯେନ୍ ମାନେ ବି ଦେଖବାର ଅଛି ଆମର୍ ଗାଁ ସବୁ ଭାଗି ଆସବ। ଆଉ ଯେତେ ବି ମୋର୍ ଫ୍ୟାନ୍ ଫଲୋଇଂ ମାନେ ଅଛ, ସବୁ ଆସବ, ପୁରା ମौज ମସ୍ତି କର୍ମା, ସେଲଫି ନେମା, ମସ୍ତ, ପୁରା ଏକ ନମ୍ବର। 24 ତାରିଖ ଗୁଟେ ନାଟ ଅଛେ, ଯେନ୍ଟା କି କଳାହାଣ୍ଡି ନାଟ, ଯେନ୍ଟା ଟୁକିଲ ମାନେ ଆସବେ। ତ ବହୁତ ଏନ୍ଜୟ କରମା ସାଙ୍ଗ ମାନେ, ତମେ ଆସବ ଆର୍ ଆମର୍ ଭିଡିଓ କେ ଲାଇକ୍ ଗୁଟେ, କମେଣ୍ଟ ଗୁଟେ କରିଦବ ଆରୁ ଫଲୋ ଗୁଟେ କରିଦବ। ତ ତମର ଏନ୍ତି ପ୍ୟାର ଥିବା, ଆମର ଏନ୍ତି ପ୍ୟାର ଥିବା ବେଲେ ଆମେ ବହୁତ ଆଗକେ ଯିମା। ତ ହେଥିର୍ ଲାଗି ସାଙ୍ଗ ମାନେ, ତମେ ଆମର୍ ଭିଡିଓ କେ ଜଲଦି ଜଲଦି ସେୟାର କର, ଆମର୍ ଆଖର ପାଖର ଯେତେ ବି ଲୋକ୍ ଅଛତ୍, ଆମର୍ ଗାଁ କେ ଆସିକରି ଏନ୍ଜୟ କରବେ। ଆଉ ଯେତେ ଦୁରିଆ ଥି ବି ଅଛତ୍, ସେମାନେ ଯଦି ଆମର୍ ସାଙ୍ଗେ କଣ୍ଟାକ୍ଟ ଥି ରହି ପାରବେ ବେଲେ ସେମାନକେ ବି ଆମେ ଆନିକରି ଆମର୍ ଗାଁ ଯାତ୍ରା ଦେଖେଇ ପାରମୁ। ତ ସବକେ ମୁଇଁ ନମସ୍କାର କରି କହୁଛେ। ଆମର୍ ତିନ୍ ଲୋକ ଯେତେ ବି ଫ୍ୟାନ୍ ଫଲୋଇଂ ଅଛ, ଆମର୍ ଗାଁ ଆସବ, ଏନ୍ଜୟ କରମୁ। ଜୟ ଶ୍ରୀ କୃଷ୍ଣ।